ଏଥିରେ କୌଣସି କଲର ବ୍ୟବହାର କରାଯାଇ ନାହିଁ କିମ୍ବା हाय हेलो नमस्कार जय जगन्नाथ मु वेलकम करुँची आमर फिर यूट्यूब चैनल। तो आई होप आपण मैंने समस्ते भल थे खुश थे भगवान जगन्नाथ कृपा आपण समस्ते भल रुहतु। तो फ्रेंड्स आ गोटे न्यू फ्रेश ब्लॉग आपण वेलकम करुँची। तो ओडिशा प्रसिद्ध आमर जाजपुर जिलार अरई ग्रामर परुणेश्वर मेला तो आरंभ होन यहाँ मु ब्लॉग टे लेट्रे पकेली। तो मेला ऑलरेडी सरला। तो मकर संक्रांति आरंभ हुए ये बरुणेश्वर मेला और जाजपुर जिला कौन ओडिशा सारा प्रसिद्ध। तो आम मेला बुलिया आसो तो आपण मैंने देखते मेला केमी एंजॉय कर कौन कौन सब पड़ी मेलार दुकान बजार। देन चलते आज ब्लॉग टी स्टार्ट करें। आपण मैंने पैसा भल पाए लाइक सब्सक्राइब करें जमारे बुलाते। तो लेट्स गो। अलगा सुंदरी पिंकी सुंदरी सुंदरी कौन आस अलगा कह अलगा कौड़े आस ओडिशा प्रसिद्ध ना तुम जो अरई लाइन सब आइले आमर सब गोष्ठी लोक रोदे से खाली चूड़ी से 5 टकिया जिनस कौन कर सियाड़िका मत निद मारे विश्वास दीदी ना oh my god फ्रेंड्स एटी पूरा जोरदार डिस्कशन चलची कौन एबे किए
ଆଜ୍ଞା ହଉ ଆଉ ଡେରି କାହିଁକି ଆଜି ହିଁ ପଦାର୍ପଣ କରନ୍ତୁ। 20 ଟଙ୍କା, ଷ୍ଟିଲ୍ କପ୍ ମାତ୍ର 20 ଟଙ୍କା, ନେଲ୍ କଟର 20 ଟଙ୍କା, ସିନ୍ଦୁର ଫରୁଆ 20 ଟଙ୍କା, କଇଁଚି ଭାଇଙ୍କ ହରେକ ମାଲ ଷ୍ଟଲରୁ ଘରୋଇ ଉପକରଣ ଜିନିଷ ସଂଗ୍ରହ କରନ୍ତୁ ମାତ୍ର 20 ଟଙ୍କା। ହରେକ ମାଲ ଟଙ୍କା। କିମ୍ବା ଆଚାରର ସ୍ୱାଦ ଭଲ ମନେ ରଖନ୍ତୁ ଗ୍ରାହକ ବନ୍ଧୁ, ଭାଗ୍ୟଲକ୍ଷ୍ମୀ ଆଚାର। ରିଙ୍କୁନୁ ଖାଉଛନ୍ତି ଏଇଠି ଚା ଖାଉଛନ୍ତି। ଏଇଠି ଖାଉଛନ୍ତି। ଦିଦି ମାଙ୍କଡ ବସଛନ୍ତି। ଖାଇଯା ରିଙ୍କୁନୁ, ତମେ କଣ ଖାଉଛ? ଆମେ ଚାଉମିନ। ଚାଉମିନ ଭେଜ ନନ୍ ଭେଜ? ଦାବି ପକା ମୋ ତ ଚାଟ୍ ଖାଇବା ଚାଲ। ଅନ୍ୟକୁ କିଛି କିଛି କ୍ଲିପ୍ ଦେଖେଇଲି ପରିବେଶର ମେଳାରେ, ଯେଉଁଟାକି ମକର ସଂକ୍ରାନ୍ତିରୁ ଆରମ୍ଭ ହୁଏ। 9 ଦିନ ଧରି ମେଳା ଆରମ୍ଭ ହୁଏ। ଯାତ୍ରା ଅପେରା ପାର୍ଟି କରନ୍ତି, ବହୁତ ସାରା ଦୋକାନ ଯାତ୍ରା ପଡ଼େ, ଆଉ ବହୁତ ସାରା ଲୋକ ବି ହୁଅନ୍ତି। ଦେଖିପାରୁଥିବେ କେତେ ଲୋକ ଭିଡ଼ ବି ବ୍ଲଗ୍ ମାଧ୍ୟମରେ ଦୋକାନ ସାରା ବହୁତ ପଡ଼ିଥାଏ। ବହୁତ ଆଡ଼ୁ ଲୋକ ସବୁ ଆସନ୍ତି ଏ ମେଳାକୁ, ଯେଉଁଟା ଏଇଟା ଆମର ମୋଟାମୋଟିରେ ଓଡ଼ିଶା ସାରା ଫେମସ୍। ଆଉ ବହୁତ ସାରା ଯାଜପୁର ଡିଷ୍ଟ୍ରିକ୍ଟ ବହୁତ ସାରୁ ଲୋକ ଆସନ୍ତି। ଦେନ୍ ଆମର ଏଇଥର ତ ମେଳା ବୁଲା ସରିଲା, ପୁଣି ବଞ୍ଚିଥିଲେ ଆର ବର୍ଷକୁ ମେଳା ବୁଲା ହେବ। ଦେନ୍ ଆଜିର ବ୍ଲଗ୍ଟି କେମିତି ଲାଗିଲା ନିଶ୍ଚୟ କମେଣ୍ଟ କରିବେ। ଆଉ ଆଜିର ବ୍ଲଗ୍ ମୁଁ ଏଣ୍ଡ କରୁଛି, ରହୁଛି। ବାଏ ବାଏ, ଜୟ ଜଗନ୍ନାଥ। ଲାଇକ୍ ସେୟାର ସବସ୍କ୍ରାଇବ୍ ଟୁ ମୋର୍।